ହ୍ୟାଲୋ ଏଭ୍ରିୱାନ୍, ମୁଁ ଶିଳ୍ପା, welcome back to my channel. ପୂର୍ବ ଥର ଯେଉଁ ସିସି କ୍ରିମ୍ର ମୁଁ ଲଙ୍ଗ୍ ଭିଡ଼ିଓ ଛାଡ଼ିଥିଲି, ଲାକ୍ମେ ସିସି କ୍ରିମ୍ର, ତ ତା ଉପରେ ବହୁତ ସାରା ମୋତେ କମେଣ୍ଟ ଆସିଛି କି ଆମର କଲର୍ ହେଉଛି ଫେୟାର୍, ଆମେ କ'ଣ ଲଗେଇବୁ? ଆମର ସ୍କିନ୍ ଟୋନ୍ ହେଉଛି ବ୍ଲାକ୍, ତ ଆମେ କ'ଣ ଲଗେଇବୁ, କେଉଁ ସେଡ୍ ଲଗେଇବୁ? ତ ତା ଉପରେ ଆଜି ପୁରାପୁରି ଫୁଲ୍ ଭିଡ଼ିଓ, ଆପଣମାନେ ଜମାରୁ ସ୍କିପ୍ କରିବେ ନାହିଁ। ଭାବୁଛି ଆପଣମାନଙ୍କ ପାଇଁ ଏଇଟା ବହୁତ ହି ହେଲ୍ପଫୁଲ୍ ହେବ। ତେବେ ଚାଲନ୍ତୁ, ଭିଡ଼ିଓଟା ଷ୍ଟାର୍ଟ ହେଉଛି। ଲାକ୍ମେର ସିସି କ୍ରିମ୍ 9 ଟୁ 5, ଏଇଟା ଆପଣମାନେ ଅଫଲାଇନ୍, ଅନଲାଇନ୍ ସବୁ ଜାଗାରେ ପାଇଯିବେ। ଅନଲାଇନ୍ ଯଦି ଆପଣମାନଙ୍କୁ ଦରକାର, ତାହେଲେ ମୁଁ ୟାର ଲିଙ୍କ୍ ବି ଆପଣମାନଙ୍କୁ ଦେଇଦେବି। ଆପଣ ଡେସ୍କ୍ରିପସନ୍ ବକ୍ସ ଯାଇ ଚେକ୍ କରିବେ ଆଣ୍ଡ ଟ୍ୟାଗ୍ ବି କରିଦେବି, ଆପଣ ଡିରେକ୍ଟ ଯାଇ ପରଚେଜ୍ ବି କରିପାରିବେ। ଆଣ୍ଡ ୟାର ପ୍ରାଇସ୍ ହେଉଛି, ଦେଖେଇ ଦେଉଛି, 399। ଆଣ୍ଡ ଏଇ ଯେଉଁ ପ୍ୟାକେଟଟା ଆପଣ କିଣିବେ, ଏଥିରେ ଦେଖନ୍ତୁ ପୁରାପୁରି ଦେଇଦେଇଛି 1, 2, 3, 4, 5, 6, ଛଅଟା ସେଡ୍ ଦେଇଛି। ଯେଉଁଟା ଆପଣଙ୍କର ସ୍କିନ୍ ଯେଉଁ କଲର୍, ଆପଣମାନେ ସେଇ କଲର୍ ହିସାବରେ ଲଗେଇ ପାରିବେ। ଆଜି ଆପଣମାନଙ୍କୁ ପୁରା କ୍ଲିଅର୍ କରିଦେବି, ଆପଣମାନଙ୍କର କଲର୍ ହିସାବରେ ଆପଣ କେଉଁ ସେଡ୍ ଲଗେଇବେ। ଯେହେତୁ ମୋର ଫେୟାର୍ ସ୍କିନ୍, ଆପଣମାନେ ଯାହାର ବି ଫେୟାର୍ ସ୍କିନ୍, ଆପଣମାନଙ୍କର ଯାହାର ବି ଫେୟାର୍ ସ୍କିନ୍ ହେଇଥିବ, ଆପଣମାନେ ବିଜ୍ ସେଡ୍ ଲଗେଇବେ। ଦେଖନ୍ତୁ, 01 ବିଜ୍ ଏଠି ଲେଖା ହେଇଛି। ତ ଫେୟାର୍ ସ୍କିନ୍ ମାନଙ୍କ ପାଇଁ 01 ବିଜ୍ ସେଡ୍ଟା ଆପଣମାନେ ଆରାମସେ ଲଗେଇ ପାରିବେ, ଆଉ କିଛି ଭାବିବା ଦରକାର ନାହିଁ। ତ ଦେଖନ୍ତୁ, 1A ଫ୍ରେପ୍ ଅଛି, ଯେଉଁଟାକି ବେଶୀ ଯେଉଁମାନେ ଗୋରା ହେଇଥିବେ, ପୁରା ଧଳା ଫିର୍ ଫିର୍ ଗୋରା ହେଇଥିବେ ଦେଖିଥିବେ, ସେଇମାନଙ୍କ ପାଇଁ ଏଇଟା। ତ ଏଇଟା ଆମ ଇଣ୍ଡିଆନ୍ ସ୍କିନ୍ ଟୋନ୍ ପାଇଁ ଠିକ୍ ନୁହେଁ ବୋଲି ମୁଁ ଭାବେ, କାହିଁକି ନା ଏତେ ପୁରା ଧଳା ଫିନ୍ ଫିନ୍ ଗୋରା, ତ ସେମାନଙ୍କ ପାଇଁ ଏଇଟା। ତ ହନି ଆପଣମାନେ ଦେଖୁଥିବେ, 02 ହନି। ତ ଯିଏ ମିଡ଼ିୟମ୍ ସ୍କିନ୍ ଟୋନ୍, ତ ସେଇମାନେ 02 ହନି ଲଗେଇ ପାରିବେ। ଆଣ୍ଡ ବ୍ରୋଞ୍ଜ ଦେଖନ୍ତୁ, ଟିକେ ଯିଏ କଲର୍ ଟିକେ କମ୍, ଟିକେ କଳା, ମାନେ କହିବାକୁ ଗଲେ ଟିକେ କଲର୍ କମ୍ ଥିବେ, ସେଇମାନେ ଲଗେଇ ପାରିବେ ବ୍ରୋଞ୍ଜ। ତ ଦେଖନ୍ତୁ ଏଠି କ୍ୟାରାମେଲ୍, ଆପଣମାନେ ସେଇ ମିଡ଼ିୟମ୍ ସ୍କିନ୍ ଟୋନ୍ ଯାହାର, ଆପଣମାନେ ବ୍ରୋଞ୍ଜ, ହନି, କ୍ୟାରାମେଲ୍, ଏଇଟା ଆଲମଣ୍ଡ, ଏଇ ତିନି ଚାରି। ଆଲମଣ୍ଡ ଦେଖନ୍ତୁ, ଆଲମଣ୍ଡଟା ଟିକେ ବେଶୀ ଯେଉଁ କଳା ହେଇଥିବ ମୁହଁଟା, ଟିକେ କଲର୍, ଟିକେ ତ ନୁହଁ, ବହୁତ କଲର୍ କମ୍ ଥିବ ଯେଉଁ ଝିଅମାନଙ୍କର, ସେମାନେ ଆଲମଣ୍ଡ ଲଗେଇ ପାରିବେ। କ୍ୟାରାମେଲ୍ ଦେଖିପାରୁଥିବେ, ଏଠି ଆପଣମାନେ ଜାଣିପାରିବେ। ଦେଖନ୍ତୁ, ଏଇଟା ବିଜ୍ଟା ଯେଉଁ ଦେଖେଇଛି, ଆପଣ ଦେଖିପାରୁଥିବେ, ଏଇଟା ଟିକେ ଫେୟାର୍ ସ୍କିନ୍। ତ 1A ଫ୍ରେପ୍ଟା ବହୁତ ହିଁ ଗୋରା ଲୋକମାନଙ୍କ ପାଇଁ, ହନି ତ ଟିକେ ମିଡ଼ିୟମ୍ ସ୍କିନ୍ ଟୋନ୍ ମାନଙ୍କ ପାଇଁ, ବ୍ରୋଞ୍ଜ ତାଠୁ ଟିକେ କଲର୍ କମ୍ ଥିବେ ଯିଏ, କ୍ୟାରାମେଲ୍ଟା ଟିକେ ବେଶୀ ଡସ୍କି ସ୍କିନ୍, ବ୍ରାଉନ୍ ସ୍କିନ୍ ଯେଉଁ କୁହନ୍ତି ସେଇମାନଙ୍କ ପାଇଁ, ଆଲମଣ୍ଡଟା ବି ସେଇମାନଙ୍କ ପାଇଁ, ଟିକେ କଲର୍ କମ୍ ଯେଉଁମାନେ ବ୍ରାଉନ୍ ଡସ୍କି ସ୍କିନ୍, ସେଇମାନଙ୍କ ପାଇଁ ଆଲମଣ୍ଡ। ସେଇମାନଙ୍କ ମୁହଁରେ ଏଇଟା ବହୁତ ହିଁ ବଢ଼ିଆ ଫିଟ୍ ହେବ। ଯଦି ଆପଣମାନେ ଗୋରା ହେଇଥିବେ, ତାହେଲେ ଆଲମଣ୍ଡ ଯଦି ଲଗେଇବେ, ତାହେଲେ ମୁହଁ ପୁରା କଳା କଳା ଦେଖାଯିବ, ଭଲ ଲାଗିବନି। ଯଦି ଆପଣମାନେ କଳା ହେଇଥିବେ, ଡସ୍କି ସ୍କିନ୍, ବ୍ରାଉନ୍ ସ୍କିନ୍ ଟୋନ୍ର ହେଇଥିବେ, ଆପଣମାନେ ଯଦି ବିଜ୍ କି ଫ୍ରେପ୍ର ଲଗେଇଛନ୍ତି, ଲଗେଇବେ, ତାହେଲେ ବହୁତ ହିଁ ଅଜୀବ ଲାଗେ, ଯେମିତି ମୁହଁରେ କ'ଣ ମେଞ୍ଚେ ସାରା ଲଗେଇ ଦେଇଛନ୍ତି ସେମିତି। ତ ସେଥିଲାଗି ଆପଣଙ୍କର ସ୍କିନ୍ ଟୋନ୍ ହିସାବରେ ଆପଣମାନେ କିଣିପାରିବେ। ତ ମୁଁ କହିଦେଲି କେଉଁ ସେଡ୍ ଆପଣମାନେ ଲଗେଇବେ ଆପଣଙ୍କ ସ୍କିନ୍ ଟୋନ୍ ହିସାବରେ। ତ ପ୍ୟାକେଜିଂ ଏମିତି ହିଁ ଆସିବ ଆପଣମାନଙ୍କୁ। ତ ଏମିତିକା ହିଁ ଆସିବ, ବଡ଼ଟା ଏଇଟା, ୟାର ଛୋଟ ବି ଅଛି। ଏମିତି ଓପେନ୍ ହିଁ ଥିବ, ବାକି ଏଇଟା ସିଲ୍ ଥିବ। ଯେହେତୁ ମୁଁ ସିଲ୍ ଫିଟେଇ ଦେଇଛି। ତ ଆପଣମାନେ ଅନଲାଇନ୍ ଆଣିଲେ ବି ଏମିତିକା ଆପଣମାନଙ୍କୁ ପ୍ୟାକେଟ୍ ମିଳିଯିବ, ଅଫଲାଇନ୍ ଆଣିଲେ ବି ଏମିତିକା ପ୍ୟାକେଟ୍ ମିଳିଯିବ। ଯେହେତୁ ମୋର ସେଡ୍ ହେଉଛି ବିଜ୍, ଦେଖିବେ ଏଠି ପୁରା ପ୍ୟାକେଟ୍ ଉପରେ ଏମିତି ବିଜ୍ ଲେଖିଥିବ। ଆପଣଙ୍କର ସ୍କିନ୍ ଟୋନ୍ ହିସାବରେ ଆପଣ ଯେଉଁଟା ପରଚେଜ୍ କରିଥିବେ, ସେଇ ଉପରେ ହିଁ ହନି କି ଆଲମଣ୍ଡ ଯାହା ଏଠି ଲେଖା ହେଇଯାଇଥିବ। ତ ଆପଣମାନେ ଫାର୍ଷ୍ଟ ଯଦି ଆପଣମାନେ ଏମିତିକା ବି କନଫ୍ୟୁଜ୍ ହେଉଛନ୍ତି, ଦୋକାନକୁ ଯାଇକି ସବୁର ସେଡ୍ ଆପଣମାନେ ହାତରେ ଟିକେ ଲଗେଇ ଦିଅନ୍ତୁ, ନଚେତ୍ ଏଇଠି ଟିକେ ଲଗେଇ ଦିଅନ୍ତୁ। ଆପଣଙ୍କର ଯେଉଁ କ୍ରିମ୍ଟା, ଯେଉଁ ସେଡ୍ଟା ଆପଣଙ୍କର ମୁହଁରେ ମିଶିଯିବ, ଆପଣମାନେ ସେଇ ସେଡ୍ଟାକୁ ନେଇ ଆସିବେ। ଫାର୍ଷ୍ଟ ମୁଁ ଆପଣମାନଙ୍କୁ ଦେଖେଇ ଦେଉଛି ବିଜ୍ଟା। ଦେଖନ୍ତୁ, ଏମିତିକା କଲର୍। ଏଟା ଲଗେଇକି ବି ମୁଁ ଦେଖାଉଛି, ଆଉ ପୂର୍ବ ଭିଡ଼ିଓରେ ବି ଲଗେଇକି ଦେଖେଇଥିଲି। ଦେଖିପାରୁଥିବେ, ଏଇଟା ମୋ ସ୍କିନ୍ରେ ପୁରା ମିଶି ଯାଉଛି ଆଉ ସ୍କିନ୍ର ପୁରା ସ୍କିନ୍ କଲର୍ଟା। ତ ଆପଣମାନେ ସେମିତିକା ହିଁ ଦେଖିକି ଆଣିବେ କଲର୍। ମୁଁ ଆପଣମାନଙ୍କୁ ଆଜି କନଫ୍ୟୁଜ୍ ସବୁ ଦୂର କରିଦେଇଛି, ଯାହା ବି ଆପଣମାନଙ୍କର କନଫ୍ୟୁଜ୍ ଥିଲା ଲାକ୍ମେ ସିସି କ୍ରିମ୍ ରିଲେଟେଡ୍ ନେଇକି, କେଉଁଠୁ ଆଣିବେ ସେଇଟା ବି କହିଦେଇଛି। ଅଫଲାଇନ୍, ଅନଲାଇନ୍ ଦୁଇଟା ଜାଗାରୁ ଆଣିପାରିବେ। କେଉଁ ସେଡ୍ ବି ଲଗେଇବେ, ଆପଣମାନେ ଏବେ କନଫ୍ୟୁଜ୍ ଆପଣମାନଙ୍କର ଦୂର ହେଇଯାଇଥିବ। ବାସ୍ ଟିକେ ଲଗେଇବେ, ୟାକୁ ବେଶୀ ବେଶୀ ଲଗେଇବେନି, ଅଳ୍ପ ପରିମାଣର ଆଣିକି ଲଗେଇକି ଏମିତି ଡ୍ୟାବ୍ ଡ୍ୟାବ୍ ଫାର୍ଷ୍ଟ କରିଦେବେ, ସେ ଆରାମସେ ମୁହଁରେ ମିଶିଯିବ। ଏଇଟା ଆପଣମାନେ ଡେଲି ୟୁଜ୍ ବି କରିପାରିବେ, ଡେଲି ରେଗୁଲାର ଲଗେଇ ପାରିବେ, ବାକି ପାର୍ଟି ଫଙ୍କସନ୍ରେ ବି ଲଗେଇ ପାରିବେ। ବହୁତ ହିଁ ବଢ଼ିଆ କଭରେଜ୍ ଦେବ। ଯଦି ବେଶୀ ଦାଗ ହରିକା ମୁହଁ ସାରା ଅଛି କି ଡାର୍କ ସର୍କଲ୍ସ ଅଛି, ତାହେଲେ ଏଇଟା ବେଶୀ ଦାଗ ପାଇଁ ଏଇଟା ନୁହେଁ, ଫାଉଣ୍ଡେସନ୍ ଲଗେଇ ପାରିବେ। ଯଦି ଅଳ୍ପ ଦାଗ ଅଛି କିମ୍ବା ଆପଣଙ୍କର ମୁହଁରେ କିଛି ସ୍ପଟ୍ ନାହିଁ, କିଛି ନାହିଁ, ତାହେଲେ ଆପଣମାନେ CC କ୍ରିମ୍କୁ ବହୁତ ହିଁ ବଢ଼ିଆ ସେ ଆରାମସେ ଲଗେଇ ପାରିବେ। ବେଷ୍ଟ ବେଷ୍ଟ ଯଦି ମୁଁ CC cream କହୁଛି, ତାହେଲେ ଲାକ୍ମେର CC cream ସବୁଠୁ ନମ୍ବର 1, ମୋତେ ବହୁତ ହିଁ ବଢ଼ିଆ ଲାଗେ। ବାସ୍, ଆପଣମାନଙ୍କର କନଫ୍ୟୁଜ୍ ସବୁ ଦୂର ହେଇଯାଇଥିବ। ଆଜି ପାଇଁ ମୁଁ ରହିଲି, ବାଏ।